ܕܪܣܐ ܕܐܕܝܘܡ ܝܘܡܐ ܕܚܕܒܫܒܐ 8/11/2020، ܡܠܦܬܐ ܕܠܫܢܐ ܕܝܡܐ، ܡܢ ܟܬܒܐ ܕܕܝܬܝܩܐ ܥܬܝܩܬܐ. ܚܙܐ ܠܗ ܒܟܬܐ ܕܛܥܘܢܬܐ ܕܐܝܠܢܐ ܛܥܡܢܬܐ ܗܘܐ ܩܐ ܐܟܠܐ، ܘܒܬ ܥܒܕܐ ܠܗܘܢ ܒܘܫ ܗܘܢܢ̈ܐ، ܘܒܘܬ ܕܐܗܐ ܫܩܠ ܠܗ ܘܐܟܠ ܠܗ، ܘܝܗܒ ܠܗ ܚܕܟܐ ܠܓܒܪܗ ܕܐܟܠ. ܒܗܝ ܥܕܢܐ ܦܬܚ ܠܗܘܢ ܥܝܢܝܗܝ ܘܝܕܥ ܠܗܘܢ ܒܓܢܝܗܝ ܕܫܘܠܚܝ̈ܐ ܝܢܐ. ܗܝܓܗ ܡܟܘܣܝܐ ܠܗܘܢ ܓܢܝܗܝ ܒܛܪ̈ܦܐ ܕܬܐܢܐ. ܒܓܢܝܬܐ ܕܝܘܡܐ ܫܡܥ ܠܗܘܢ ܩܠܐ، ܫܡܥ ܠܗܘܢ ܩܠܐ ܕܐܩܠܐ ܕܐܠܗܐ ܓܘ ܓܢܬܐ. ܗܠ ܠܐܟܐ ܘܒܣ. ܐܘ ܕܪܣܝܟܘܢ ܕܐܕܝܘܡ ܝܘܡܐ ܕܚܕܒܫܒܐ، ܣܒܒ ܝܘܡܐ ܕܥܪܘܒܬܐ ܘܫܒܬܐ ܠܐ ܝܢܐ ܡܬܡܨܝܢ̈ܐ ܟܬܒܢ ܠܗ ܠܗܘ. ܟܬܒܢ ܩܐ ܕܝܘܟܘܢ، ܒܣܝܡܐ ܪܒܐ.